ନାଇଁ। ହ୍ୟାଲୋ, ମହାଶୟ, ଦଣ୍ଡ ଜଗତରେ ଆପଣ ଜଣେ ଉଦୀୟମାନ ଯୁବ ଦଣ୍ଡ କଳାକାର। ଆପଣ ରାଧା ଭୂମିକାରେ ଅଭିନୟ କରି ଓଡ଼ିଶାର ଘରେ ଘରେ ପରିଚିତ। ଆପଣଙ୍କୁ ଦଣ୍ଡକୁ ଯେ କେହି ବି ଦେଖିବ, ପ୍ରଶଂସା ନ କରି ରହିପାରିବ ନାହିଁ। ଆପଣଙ୍କ ଶାସ୍ତ୍ର ଆଲୋଚନା ପାଇଁ ଆପଣ ନିଜର ଏକ ସ୍ୱତନ୍ତ୍ର ପରିଚୟ ସୃଷ୍ଟି କରିପାରିଛନ୍ତି। ଆପଣଙ୍କ ପୁରାଣ ଶାସ୍ତ୍ର ଉପରେ ଏଭଳି ପାଣ୍ଡିତ୍ୟ ଦେଖି ଆମ ଅନୁଷ୍ଠାନ ତଥା ଏହି ସିହିନୀ ଗ୍ରାମବାସୀମାନଙ୍କ ତରଫରୁ ଆପଣଙ୍କୁ ଦଣ୍ଡ ଜ୍ଞାନ ସାଗର ସମ୍ମାନରେ ସମ୍ମାନିତ କରି ନିଜକୁ ଗୌରବାନ୍ୱିତ ମନେ କରୁଛୁ। ଧନ୍ୟବାଦ। ଜୟ କଳା, ଜୟ ଜୟ କଳା। ଧନ୍ୟବାଦ ଆମର ଟିଟଲାଗଡ଼ ସିହନୀ ଗ୍ରାମବାସୀଙ୍କୁ। ବହୁତ ଦିନ ଆମକୁ ଅପେକ୍ଷା କଲା ପରେ, ଆମର ପ୍ରୋଗ୍ରାମଟା ହେବାର ଥିଲା ସେପ୍ଟେମ୍ବର ମାସର ପ୍ରୋଗ୍ରାମଟା ଆଜି ଆମକୁ ପାଇଛେ। ହଁ। ଆଉ ଗ୍ରାମବାସୀ ମିଶିକରି ସରପଞ୍ଚ ମହୋଦୟ ଏବଂ ଆମର ୱାର୍ଡ ମେମ୍ବର ମହୋଦୟ ଆଉ ସମସ୍ତେ ମା ଭଉଣୀ ସମସ୍ତେ ମିଶିକରି ଇଟା ଗୁଟେ ମତେ ଦେଇଛନ୍ ଗୁଟେ। ତ ଆଜି ମୁଇଁ ବହୁତ ଖୁସି। ମୁଇଁ ତ କେଭେ ଅନୁଭବ ବି ନାଇଁ କରିଥାଇ ଯେ ଆଜି ଏଡ଼େ ବଡ଼ ଉପାଧିଟେ ପାଇମି। ଆଉ ଉପାଧିର ନାଁ ହଉଛେ ଦଣ୍ଡ ଜ୍ଞାନ ସାଗରରେ ସମ୍ମାନିତ କରିଛନ୍ ଗ୍ରାମବାସୀ, ସରପଞ୍ଚ ମହୋଦୟ, ୱାର୍ଡ ମେମ୍ବର ମହାଶୟ, ଆଉ ଆମର ନିଜର ମାମା ଏକ ବଏଲେ ବହୁତ ଖୁସି ଲାଗୁଛେ। ଆଜି ଇ ଉପାଧି ପାଇବାର କାରଣ ହଉଛେ, ସର୍ବପ୍ରଥମେ ଯେ ମତେ ଇ କଲା ଲାଇନରେ ଆଣିଥିଲେ ଆମର ଫକୀର ନାୟକ ଆଜ୍ଞା, ତାପରେ ଜ୍ଞାନର ଭଣ୍ଡାର ଯେନ୍ ଦେଇଥିଲେ ଆମର, ମତେ ଯେନ୍ ଶାସ୍ତ୍ର ଶିଖେଇଥିଲେ ଆମର ଗୁରୁ, ଗୁରୁ ନେଇ ହେଲେ ବି ମୁଇଁ ଗୁରୁ ସମ୍ମାନ କରସି, ଆମର ଢୋଲିଆ ଅଭିନୟ କରସନ୍ ଆମର ଶ୍ୟାମ ଦାଦା। ଆଉ ତାଙ୍କର ଲାଗି ବୋଲିକରି ମୁଇଁ ବହୁତ ଆଗକେ ଶାସ୍ତ୍ର ଉପରେ ଆଲୋଚନା କରିପାରିଲି। ଆଉ ଆଜି ସମସ୍ତଙ୍କର ସାମ୍ନାରେ ମତେ ବହୁତ ଖୁସି ଲାଗୁଛେ, ବଏଲେ ମତେ ଏଡ଼େ ବଡ଼ ସମ୍ମାନ କରିଛନ୍ ଦଣ୍ଡ ଜ୍ଞାନ ସାଗର। ଆଉ ମୁଇଁ ବହୁତ ଖୁସି, ସେଇ ମା ବେଞ୍ଜାରନ୍, ସେଇ ରାଧାକୃଷ୍ଣ ସବୁବେଳେ ମୋର ଉପରେ, ଆଉ ସବୁ ଦର୍ଶକମାନେ ମତେ ଆଶୀର୍ବାଦ କରିଥିବେ। ଆଉ ଯେନ୍ତା କି ନୂଆ ନୂଆ ଶାସ୍ତ୍ର ଗୀତ ଆଉ ସବୁବେଳେ ନୂଆ ନୂଆ ଅଭିନୟ କରି କରି ଆପଣମାନଙ୍କୁ ଦେଖାବି। ଫେର୍ ଥରେ ନମସ୍କାର। ନାନୀର, ତାପରେ ଆମର ଯାହା ବି ବହୁତ ଖୁସିର କଥା, ଏଡ଼େ ବଡ଼ ସମ୍ମାନ ତ ମୁଇଁ ଭାବି ନାଇଥି କେବେ ବି ଯେ ଏଡ଼େ ବଡ଼ ସମ୍ମାନ ମତେ କରବେ ବୋଲିକରି। ଆଉ ଦୁଇଟା ପ୍ରଶ୍ନ ବି ଲେଖିକରି ଆଜ୍ଞାମାନେ ଦେଇଛନ୍। ତ ପ୍ରଶ୍ନଟା, ପହଲା ପ୍ରଶ୍ନଟା ହେଲା ବାବୁ, ଘିଚି କରି କେନ୍ ଛୁଆ ଜନମ, କାଟି କରି କେନ୍ ଛୁଆ? ପୁରାଣ ଅନୁସାରେ ବୁଝେଇ ଦିଅ, କିଏ ତାର ମା ବୁଆ? ତମର ଗାଁର ଲୋକ ତ ଦେଇଛନ୍ତି। ଆଉ ଇଆଡ଼ୁ ଗୁଟେ ପ୍ରଶ୍ନ ଆସଲା, ଆଉ ଇଆଡ଼ୁ ଗୁଟେ ପ୍ରଶ୍ନ ଆସଲା। ଆଉ ଗୁଟେ ପ୍ରଶ୍ନ ହେଲା, ଏ ବୁଆ କେନ୍ତା ହେଲା, ଛିଲ୍ଲା ଲୋକର ମୁଣ ହସଲା। ବଏଲେ ଦୁଇଟା ପ୍ରଶ୍ନ ଅଛେ, ଅଜବ ଅଜବ ପ୍ରଶ୍ନ। ତ ପହଲା ପ୍ରଶ୍ନଟା ହେଲା, ଘିଚି କରି କେନ୍ ଛୁଆ ଜନମ, କାଟି କରି କେନ୍ ଛୁଆ ଜନମ? ଘିଚି କରି କେନ୍ ଛୁଆ ଜନମ, କାଟି କରି କେନ୍ ଛୁଆ? ପୁରାଣ ଅନୁସାରେ ବୁଝେଇ ଦିଅ, କିଏ କିଏ ଛୁଆର ବୁଆ। ଏଟା ହଉଛେ ପୁରାଣର ଶାସ୍ତ୍ର କଥା। ଆମର ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୁଏ ଏକବାର। ହରି ହରି ବୋଲ। ତ ଘିଚି କରି କେନ୍ ଛୁଆ ଜନ୍ମ ହେଲା, ହଁ। ଏବଂ କାଟି କରି କେନ୍ ଛୁଆ ଜନ୍ମ ହେଲା। ହଏ ଗୋ। ବୁଝିକରି ସଭା ମଧ୍ୟରେ କହିଲା। ଶାସ୍ତ୍ର ମତରେ ଯାହା ବି ଆମକୁ ଶାସ୍ତ୍ର ଶୁଣବା ଲାଗି ହିଁ ଗାଁ ଲୋକ ଡାକିଛନ୍। ହଁ। ଆଉ ଏଡ଼େ ବଡ଼ ଉପାଧି ଦେଇଛନ୍ ଦଣ୍ଡ ଜ୍ଞାନ ସାଗର। ଆଜ୍ଞା, ସବୁ ଦର୍ଶକ ବନ୍ଧୁ, ଗ୍ରାମବାସୀ ସମସ୍ତଙ୍କୁ ମୋର କୋଟି କୋଟି ପ୍ରଣାମ। ନମସ୍କାର। ତ ଇ ଶାସ୍ତ୍ର, ଏଇଟା ଶାସ୍ତ୍ର ଉପରେ ହିଁ ଆଲୋଚନା ହେବ। ହି ଶୁଣ ଶୁଣ ସୁଜ୍ଞ ଜନ ଦେଇ ନମନ। କିଷ୍କିନ୍ଧାର ରାଜା ଦେଖ ବାଲି ରାଜା। ଶୁଣ ଶୁଣ ସୁଜ୍ଞ ଜନ ଦେଇ ନମନ, ଆହା ଦେଇ ନମନ। କିଷ୍କିନ୍ଧାର ରାଜା ଦେଖ ବାଲି ରାଜନ। କିଷ୍କିନ୍ଧାର ରାଜା ଦେଖ ବାଲି ରାଜନ। ତ କିଷ୍କିନ୍ଧାରେ ଦୁଇ ଭାଇ ଥିଲେ, ହଁ। ବାଲି ଏବଂ ସୁଗ୍ରୀ। ହଁ, ହଁ। ତ ଗୁଟେ ରାଜ୍ୟରେ ତ କେଭେ ବି ଦୁଇଟା ରାଜା ନାଇଁ ହେଇପାରେ। ନାଇଁ ହେଇପାରନ୍। ତ ବାଲି ବୋଲୁଛେ ମୁଇଁ ରାଜା ହେବି, ହଁ। ସୁଗ୍ରୀ ବୋଲୁଛେ ମୁଇଁ ରାଜା ହେବି। ରାଜା ହେବି। ତ ବାଲି ଏବଂ ସୁଗ୍ରୀ, ହଁ। ଦୁଇଟା ରାଜା ହେବି ବୋଲିକରି ପରମ ଶତ୍ରୁ ହେଇଗଲେ। ଆଚ୍ଛା, ଆଚ୍ଛା। ତ ବାଲି ରାଜା ଯେତେବେଲେ ରାଜା ହେଇଗଲେ କିଷ୍କିନ୍ଧାରେ, ଆଗୋ ବେଙ୍ଗବତୀ ସଙ୍ଗେ ଦେଖ ପ୍ରେମ ଯେ ହେଲା। 9 ମାସ ଧରି ଗର୍ଭବତୀ ଯେ ହେଲା। ବେଙ୍ଗବତୀ ସଙ୍ଗେ ଦେଖ ପ୍ରେମ ଯେ ହେଲା, ଆହା ପ୍ରେମ ଯେ ହେଲା। 9 ମାସ ଧରି ଗର୍ଭବତୀ ସେ ହେଲା। 9 ମାସ ଧରି ଗର୍ଭବତୀ ସେ ହେଲା। ମନ୍ଦର ଏବଂ ଉଦର ବୋଲିକରି ଦୁଇଟା ଋଷି। ହଁ, ହଁ। ତ ତାଙ୍କର ଝିଅଙ୍କର ନାମ ହଉଛି ବେଙ୍ଗବତୀ। ବେଙ୍ଗବତୀ। ତ କିଷ୍କିନ୍ଧାର ରାଜା, ହଁ। ସେଇ ବାଳିବୀର ବେଙ୍ଗବତୀ ସଙ୍ଗେ ପ୍ରେମ ହେଇଗଲା। ହେଲା ଗୋ। ତ ପ୍ରେମ କରୁ କରୁ, ହଁ। ସେ ବେଙ୍ଗବତୀକେ 9 ମାସ ଗର୍ଭବତୀ ହେଇଗଲା। ହଁ, ହଁ। ଆଗୋ ଲଙ୍କପତି ରାବଣ ଯେ ଭ୍ରମଣ କାଲେ, ଲଙ୍କପତି ରାବଣ ଯେ ଭ୍ରମଣ କାଲେ। ହଁ, ହଁ। ବେଙ୍ଗବତୀ ସାଙ୍ଗେ ଦେଖ ପୀରତି କଲେ। ଲଙ୍କପତି ରାବଣ ଯେ ଭ୍ରମଣ କାଲେ, ବେଙ୍ଗବତୀ ସାଙ୍ଗେ ଦେଖ ପୀରତି କଲେ। ବେଙ୍ଗବତୀ ସାଙ୍ଗେ ଦେଖ ପୀରତି କଲେ। ନନିଲ। ତ କାଣା ହେଇଛେ ଜାଣିଛ? କାଣା ହେଇଛେ? ମନ୍ଦର ଏବଂ ଉଦର, ହଁ। ଦୁଇ ଭାଇଙ୍କର ଝିଅ ହଉଛି ବେଙ୍ଗବତୀ। ହଁ, ହଁ। ତ ବେଙ୍ଗବତୀ ତ ବାଳି ସଙ୍ଗେ ପୀରତି କରି କରି ତାଙ୍କୁ 9 ମାସ ଗର୍ଭ ହେଇଯାଇଥିଲା। ତ ଲଙ୍କପତି ରାବଣ ଯେତେବେଲେ ବେଙ୍ଗବତୀକେ ଦେଖିଦେଲା, ହଁ। ତାର ରୂପ ଯୌବନକେ ସହି ନାଇଁ ପାରି କରି, ହଁ, ହଁ। ବେଙ୍ଗବତୀକେ ପ୍ରେମ ଭିକ୍ଷା କଲା। ହଏ ଗୋ। ତ ଯେତେବେଲେ ବେଙ୍ଗବତୀ ଏବଂ ବାଲିଙ୍କର ବାହା ହେବାର ଥିସି, ହଁ। ସେଇ ଲଙ୍କପତି ରାବଣ କାଣା କରସି? କାଣା କରସି? ବାଲିଙ୍କର ଅବତାର ଧରିକରି, ହଁ। ବେଙ୍ଗବତୀ ଘରକେ ପହଞ୍ଚି ଛାଚି ଯାଉଛେ। ତ ସେନୁ କାଣା ହେସି? କାଣା ହେସି? ବେଙ୍ଗବତୀକେ ବାଲି ବୋଲୁଛେ ମୁଇଁ ନେବି, ହଁ। ଆଉ ରାବଣ ବୋଲୁଛେ ମୁଇଁ ନେବି। ମୁଇଁ ନେବି। ବାଲି ବୋଲୁଛେ ମୁଇଁ ନେବି, ହଁ। ଆଉ ରାବଣ ବୋଲୁଛେ ମୁଇଁ ନେବି। ମୁଇଁ ନେବି। ଯେତେବେଲେ ବେଙ୍ଗବତୀକେ ଦୁଇ ଲୋକ ଘିଚା ଟଣା କରୁଛନ୍, ହଁ, ଆଉ ତମେ ହଉଛ ରାବଣ। ହଁ, ତମେ ହଉଛ ବାଲି ଏବଂ ମୁଇଁ ହଉଛେ ରାବଣ। ତ ଦୁଇଟା ଘିଚା ଟଣା ଯେନ୍ତା ହଉଛନ୍, ବେଙ୍ଗବତୀର ଶରୀରଟା ଦୁଇ ଫାଲ ହେଇଗଲା। ଦୁଇ ଫାଲ ଯେତେବେଲେ, ଆଜ୍ଞାଙ୍କର ପ୍ରଶ୍ନ କାଣା ଥିଲା ଜାଣିଛ? ଘିଚି କରି କେନ୍ ଛୁଆ ଜନମ? ହଁ। ବଇଲେ ବେଙ୍ଗବତୀକେ ଯେନ୍ତା ଘିଚୁଛନ୍ ରାବଣ ଏବଂ ବାଲି, ବେଙ୍ଗବତୀ ତ 9 ମାସ ଗର୍ଭ ଧରିଥିଲା ନା? ହଁ। ଯେତେବେଲେ ବେଙ୍ଗବତୀ ଶରୀରଟା ଦୁଇ ଫାଲରେ ଚିରି ହେଇଗଲା। ଘିଚି ଘିଚି ଚିରି ହେଇଗଲା। ହଁ। ତ ଯେତେବେଲେ ଗର୍ଭ ଭିତରେ 9 ମାସ ବଢୁଥିଲା, ହଁ, ହଁ। ସେ ଛୁଆ ଜନ୍ମ ହେଲା। ହେଲା ଗୋ। ଦୁଇ ଜଣଙ୍କ ଅଙ୍ଗରୁ ଜନ୍ମ ହେଇଥିଲା ବୋଲିକରି ତାଙ୍କର ନାମ ଥିଲା ଅଙ୍ଗଦ। ଅଙ୍ଗଦ। ବାଲିର ପୁଅ ହଉଛନ୍ ଅଙ୍ଗଦ। ହଁ। ତ ଇଟା ଆଜ୍ଞାଙ୍କର ପ୍ରଶ୍ନ ହେଲା, ହଁ। ଘିଚି କରି କେନ୍ ଛୁଆ ଜନ୍ମ ହେଲା? ହେଲା। ଦୁଇ ଲୋକ ରାବଣ ଘିଚିଲେ ବୋଲିକରି ଅଙ୍ଗଦ ଜନ୍ମ ହେଲା। ହଁ, ହଁ। ଦୁଇ ଠୁସା ହେଇଗଲା ଯେ ଅଙ୍ଗଦ ଜନ୍ମ ହେଇଗଲା। ହେଲା ଗୋ। ଇଟା ହଉଛେ ଘିଚି କରି ଛୁଆ ଜନ୍ମ ହେଲା ଅଙ୍ଗଦ। ତାପରେ କାଟି କରି କେନ୍ ଛୁଆ ଜନ୍ମ ହେଲା ବୋଲେ? ନାଇଁ, ନାଇଁ, ନାଇଁ। ଶୁଣ, ଶୁଣ, ସୁଜ୍ଞ ଜନ ଦେଇ କରି ମନ। ରାମାୟଣ କଥା ଏ ଗୋ କର ହେ ଶ୍ରବଣ। ପିତୃ ସତ୍ୟ ପାଲି ଦେଖ ରାମ ବନବାସ। କର୍ମ ବଲେ ନେଲା ରାବଣ ସୀତା ଗଲା ନାଶ। ନନିଲ, ବ୍ରହ୍ମାଙ୍କ ଲିଖନ କେ କରିବ ଆନ? ଯଦି ବ୍ରହ୍ମା ଯଦି ସମସ୍ତଙ୍କର କର୍ମରେ ଲେଖି ଦେଇଛନ୍, ହଁ। ସେଟା ସୁନିଶ୍ଚିତ ଘଟବା ହିଁ। ହଏ, ହଏ। ତ ଯେତେବେଲେ ପିତୃ ସତ୍ୟ ପାଳନ କରିବା ପାଇଁ ରାମଚନ୍ଦ୍ର 14 ବର୍ଷ ବନବାସକୁ ଯାଇଛନ୍, ତ ବନବାସ କାଳରେ ସେଇ ଲଙ୍କପତି ରାବଣ ସୀତା ମାତାଙ୍କୁ ଚୋରି କରି କରି ନେଇଗଲା। ନେଇଯାଇଛେ। ତ ରାମଚନ୍ଦ୍ର ଖୋଜି ଖୋଜି ଏଇ ପଞ୍ଚବଟୀ ବନରେ କେତେ ବିକୁଳ ଆକୁଳ ହେଇଯାଉଛନ୍। ହଁ। ତ ସେଇ ସମୟରେ ତାଙ୍କର ଭକ୍ତ ହନୁମାନ କାଣା କଲେ? କାଣା କଲେ? ସୀତା ମାତାଙ୍କୁ ଖୋଜିବା ପାଇଁ ଲଙ୍କକେ ଯାଇଛନ୍। ହଁ। ତ ସେଇ ଲଙ୍କପତି ରାବଣ କାଣା ଭାବିଲା, ଇ ସାମାନ୍ୟ ବାନରଟେ ଆସିକରି ମୋର ଗଛ, ପତ୍ର, ଲତା, ବନ, ଗିରିକୁ ସବୁକେ ଉଦନାଶ କରିଦଉଛି। ହଁ, ହଁ। ବେଲେ ଆଉ ସେ ବାନର ଭାବିକରି କାଣା କଲା? କାଣା କଲା? ହନୁମାନଙ୍କର ଲାଞ୍ଜକେ ଆଙ୍କି ଦେଇଛି। ହଁ। ଆଗୋ ଲାଞ୍ଜରେ ରହିଥିଲେ ଯେ ସେହି ମା ପାର୍ବତୀ। ଲଙ୍କାକୁ ଯେ ଚୂନା କଲେ ଶୁଣ ଶୁଣ ମତି। ତ ଯେତେବେଲେ ହନୁମାନଙ୍କର ଲାଞ୍ଜରେ ରାବଣ ନିଆଁ ଲଗେଇ ଦେଇଛନ୍, ହଁ। ହନୁମାନ କ୍ରୋଧ ହେଇକରି ଆସିଗଲେ। ହଏ ଗୋ। ତାଙ୍କର ଲାଞ୍ଜଟା ଯେତେବେଲେ ଜଲି ଯାଉଛି, ହଁ, ହଁ। ଆଗୋ ସମୁଦ୍ର କୂଳରେ ଦେଖ ପ୍ରବେଶ ହୋଇଲେ। ଲାଞ୍ଜକୁ ବୁଡ଼ାଇ ଦେଖ ଆହୁତି ସେ ଦେଲେ। ଯେତେବେଲେ ହନୁମାନ ତାଙ୍କର ଲାଞ୍ଜଟା ଜଲି ଯାଉଛି, ସମୁଦ୍ର କୂଳକେ ଆସିକରି ତାଙ୍କର ଲାଞ୍ଜକେ ଯେତେବେଲେ ପାଣିରେ ବୁଡ଼ଉଛନ୍, ହନୁମାନର ସାରା ଦେହଟା ଝାଲରେ ବୁହି ଯାଇଥିଲା ତ, ତ ତାଙ୍କର ଝାଲ ଯେତେବେଲେ ପାଣିରେ ପଡ଼ିଗଲା, ଝାଳକୁ ଗିଲି ଦେଲା ଯେ ଏକ ମତ୍ସ୍ୟ କନ୍ୟା। ତାଙ୍କ ଔରସୁ ଜନ୍ମିଲେ ଏକ ସୁତ ସିନା। ଯେତେବେଲେ ହନୁମାନଙ୍କର ଝାଲଟାକେ, ହଁ, ଗୁଟେ ମାଛ ଗିଲି ଦେଇଛେ, ଆଚ୍ଛା, ଆଚ୍ଛା। ସେ ମାଛ ଗର୍ଭବତୀ ହେଇକରି ଗୁଟେ ଛୁଆ ଜନ୍ମ କଲା। ହଁ, ହଁ। ତାଙ୍କର ନାଁ କାଣା ଜାଣିଛ? କାଣା ଗୋ? ତାଙ୍କର ନାଁ ହଉଛେ ମକରଧ୍ୱଜ। ସେ ମକରଧ୍ୱଜ ପାତାଳପୁରେ ଅହିରାବଣଙ୍କର ତାର ଜଗୁଆଳି ହିସାବରେ ରହିଥିଲା। ହଁ, ହଁ, ହଁ। ତ ମତ୍ସ୍ୟକନ୍ୟା ଯେତେବେଲେ ମକରଧ୍ୱଜକେ ଜନ୍ମ କରିଛନ୍, ହଁ, ହଁ। ସେ ପାତାଳପୁରେ ଯାଇକରି ଅହିରାବଣ ଜଗୁଆଳି ହେଇକରି ରହିଛେ। ଥିଲା ଗୋ। ତ ଯେତେବେଲେ ଗର୍ଭବତୀ ହେଇଛେ ସେ ମତ୍ସ୍ୟକନ୍ୟା। ହଁ। ମାଛ। ଧୀବର ଏକ ତାକୁ ଯେ ମତ୍ସ୍ୟକୁ ଧରିଲା। କାଟି କରି ତା ପେଟରୁ ଛୁଆ ଜନ୍ମ ହେଲା। ତ ଯେତେବେଲେ କିଷ୍କିନ୍ଧାରେ ହନୁମାନ ଯେତେବେଲେ ଯାଇକରି ସମୁଦ୍ର କୂଳରେ ତାଙ୍କର ଲେଞ୍ଜକେ ବୁଡ଼େଇ ଦେଇଛନ୍, ହଏ ଗୋ। ତାଙ୍କର ଲେଞ୍ଜର ଝାଲ ଯେତେବେଲେ ପଡ଼ିଗଲା, ହଁ, ହଁ। ସେ ମାଛଟା ଗିଲିକରି ଗର୍ଭବତୀ ହେଲା। ହେଲା ଗୋ। ତ ସେଇ ଦେଶର ଗୋଟେ ଧୀବର ଲୋକଟେ, ହଁ। ମାଛ ମାରବାର ଲୋକଟେ, ହଏ ଗୋ। ଦିନେ ଏକର ଘଟଣା କାଣା ହେଲା? କାଣା ହେଲା ଗୋ? ମାଛ ମାରବାର ଲାଗି ସେ ସମୁଦ୍ରକେ ଯାଇଛନ୍। ହଁ, ହଁ। ଯେତେବେଲେ ସେ ମାଛ କନ୍ୟା ସେ ଧୀବରର ଜାଲେ ପଡ଼ିଗଲା। ପଡ଼ିଗଲା। ସେ ଧୀବର ଆଣିକରି କାଣା କଲେ? କାଣା କଲେ? ସେ ଧୀବର ଯେତେବେଲେ ତାଙ୍କର ସ୍ତ୍ରୀଙ୍କୁ ଦେଲେ, ହଁ। ତ ତାଙ୍କ ସ୍ତ୍ରୀ ଯେତେବେଲେ ମାଛର ପେଟକେ କାଟୁଛନ୍, ହଁ, ହଁ। ସେ ମକରଧ୍ୱଜ ଜନ୍ମ ହେଲେ। ହେଲେ। ତ ଆଜ୍ଞାଙ୍କର ପ୍ରଶ୍ନ କାଣା ଥିଲା? କାଣା? ଘିଚି କରି କେନ୍ ଛୁଆ ଜନମ, ହଁ। କାଟି କରି କେନ୍ ଛୁଆ ଜନମ? ଜନମ। ଘିଚି କରି ତ ଅଙ୍ଗଦ ଜନ୍ମ ହେଇଥିଲେ, ହଁ, ହଁ। ଆଉ କାଟି କରି ହନୁମାନଙ୍କର ପୁଅ ମକରଧ୍ୱଜ ଜନ୍ମ ହେଇଥିଲେ। ହେଲେ ଗୋ। ଏହିପରି ଜାଣ ଆଜ୍ଞା ପୁରାଣ ବିଧାନ। ଗୀତ ରସେ ରମାକାନ୍ତ କରିଲେ ରଚନା। ନାନୀଲା, ତ ଆମର ଦାଦା ସମ୍ମାନ ସହିତ ମାଳା ସହିତ 50 ଗୋଟି ଭାରତ ମୁଦ୍ରା ପ୍ରଦାନ କରିଛନ୍ତି। ଆଉ ସେମାନଙ୍କର ଗୋଟେ ବି ପ୍ରଶ୍ନ ଅଛି ଯେ ଲିମ୍ ଗଛ କାଏଁ ହେଲା ଯେ ପିତା ହେଲା? ଆର୍ ଗୋଟେ କାଣା କହିଲେ? ଜଗନ୍ନାଥ କାଏଁ ହେଲା ଯେ ଛୋଟଟା ହେଲା, ଲିମ୍ ଗଛ କାଏଁ ହେଲା ଯେ ପିତା ହେଲା? ବହୁତ ସୁନ୍ଦର କଥା। ବୋଲୋ ଜି। ହ୍ୟାଲୋ। ଠିକ୍ ଅଛି। ହଁ। ବୁଝେଇ କରି କହମା ନାଇଁ କେଁ? କହ ଗୋ। ହେ ଶୁଣ ଶୁଣ ସୁଜ୍ଞଜନ ହେ ଦେଇ କରି ମନ। ହେ, ହେ। ରାମାୟଣ ରସ କଥା ହେ କର ହେ ଶ୍ରବଣ। ବାଳୀଙ୍କର ଅତ୍ୟାଚାର ସହି ନ ପାରଇ। ବାଳୀ ସଙ୍ଗେ ମିତ୍ରତା କଲେ ସେହି ରଘୁସାଇଁ। ଯେତେବେଲେ ସୀତା ମାତାଙ୍କୁ ରାମଚନ୍ଦ୍ର ଲଙ୍କାକେ ଆଣିଯିବାର ଥିଲା, ବାଳୀ ଏବଂ ସୁଗ୍ରୀବ ତ ଦୁଇ ଭାଇ ଥିଲେ, ହଁ। ତ ସେଇ ବାଳୀକେ ମାରବା ପାଇଁ, ହଁ। ପ୍ରଭୁ ରାମଚନ୍ଦ୍ର ସୁଗ୍ରୀବ ସଙ୍ଗେ ମିତ୍ରତା କଲେ। କଲେ ଗୋ। ତ ମିତ୍ରତା ଯେତେବେଲେ କଲେ, ହଁ। ସୁଗ୍ରୀବକେ ଯଦି ରାଜା କରବେ ବେଲେ, ହଁ। ସେ ଦେଶଟା ଭଲ କରି ଚଲି ପାରବେ। ତ କାଣା ହେଲା ଜାଣିଛ ବାବୁ? ତ ବାଲି ଏବଂ ସୁଗ୍ରୀବ ଦୁଇ ଜାଆଁଳା ଭାଇ। ବାଲି ଯେନ୍ତା ଦିଶୁଥାଏ, ସୁଗ୍ରୀବ ବି ସେନ୍ତା ଦିଶୁଥାଏ। ତ ରାମଚନ୍ଦ୍ର କହିଲେ ଯେ ତମେ ଯୁଦ୍ଧ କର। ହଁ। ତାକୁ ଯୁଦ୍ଧ କର, ଆଉ ସେ ଯୁଦ୍ଧରେ ମୁଇଁ ଥିବି। ହଁ, ଆଉ ସେ ବାଲିକେ ମୁଇଁ ଲୁଚି ଲୁଚି କରି ମାରବି ବୋଇଲେ। ହଇ ଗୋ। ବାଲି ଗୁଟେ ଏତେ ବଡ଼ ବୀର ଥିଲା, ହଁ। ଯଦି ବାଲି ସାଙ୍ଗେ ଯିଏ ଯଦି ଯୁଦ୍ଧ କରବା, ହଁ। ବୋଇଲେ ବାଲିର ଅଧା ଶକ୍ତିଟା ତାର ପାଖେ ପଲେଇ ଆସୁଥିଲା। ପଲେଇ ଆସୁଥିଲା। ମୁଇଁ ଯଦି ବାଲି ଏ, ତମେ ଯଦି ମୋର୍ ସାଙ୍ଗେ ଯୁଦ୍ଧ କରବ, ବୋଇଲେ ତମର ଅଧା ଶକ୍ତି ମୋର୍ ଲଗେ ପଲେଇ ଆସବା। ପଲେଇ ଆସବା। ଦିନେ ରାବଣକେ ଏନ୍ତା, ରାବଣ ଯୁଦ୍ଧ କରି ଯାଇଥିଲା ବାଲି ସାଙ୍ଗେ। ହଁ। ରାବଣକେ ଏନ୍ତା ଖାକି ଚେପେଇ କରି ମାରି ଦେଇଥିଲା। ହଁ, ହଁ। ବାଲି। ଚେପେଇ ଦେଇଥିଲା କେନୁ 15-15 ବରଷ ତକ୍। ତ ବାଲିକେ ମାରବା ଲାଗି କିଏ ଜନ୍ମ ନାଇଁ ହେଇଥାଇ ଗୋ। ତ ସେଇ ପ୍ରଭୁ ରାମଚନ୍ଦ୍ର କାଣା କଲେ? କାଣା କଲେ ଗୋ? ସୁଗ୍ରୀବ ସଙ୍ଗେ ମିତ୍ରତା କଲେ। ହଁ। ଆଉ ସୁଗ୍ରୀବକେ ଗୁଟେ ମାଳା ଦେଇଥିଲେ। ହଁ। କାଏଁ ଯେ ମାଳା ଦେଇଥିଲେ? କାଏଁ ଯେ? ଇ ମାଳା ଯଦି ତୁଇ ପିନ୍ଧବୁ, ବୋଇଲେ ମୁଇଁ ଚିହ୍ନି ପାରବି ଯେ ତୋତେ ସୁଗ୍ରୀବ ବୋଲି କରି। ହଁ, ହଁ। ଆଉ ବାଲିକେ ବଧ କରିବି ବୋଇଲେ। ହଁ। ତ ଲିମ୍ବ ଗଛ ପଛ ଆଡ଼େ ବାଲି ରାମଚନ୍ଦ୍ର ଲୁକି କରି ରାମଚନ୍ଦ୍ରକେ ବଧ କଲେ। କରିଥିଲେ ଗୋ। ତ ଛୁଆ ବେଲୁ ଯେନ୍ ଲିମ୍ବ ଗଛକେ ପାଲି ପୁଷି କରି ବଡ଼ କରିଥିଲା। ହଁ। କିଏ? ବାଲି। ବାଲି ବୀର। ବାଲି ବୀର। ତ ବାଲି ପହେଲା ସେ ଲିମ୍ବ ଗଛକେ ଅଭିଶାପ ଦେଲା। କାଏଁ ବୋଲି? ତତେ ମୁଇଁ ଛୁଆ ବେଲୁନ ପାଲି ପୁଷି କରି ବଡ଼ କରିଥିଲି। ହଁ। ତୁଇ ତ ଯେହେତୁ ମୋର୍ କାର୍ଯ୍ୟରେ ଲାଗବାର କଥା। ହଁ, ହଁ। ତୁଇ ତ ରାମଚନ୍ଦ୍ରଙ୍କର କାର୍ଯ୍ୟରେ ଲାଗଲୁ। ହଁ। ଆଜି ମୁଇଁ ତତେ ଅଭିଶାପ ଦଉଛେ। ହଇ ଗୋ। ତୋର ସାରା ଶରୀରଟା ପିତା ହେଇଯିବା। ହେଇଯିବା। ସେ ବାଲି ଅଭିଶାପ ଦେଇଥିଲା ବୋଲି କରି ଲିମ୍ ଗଛଟା ତାର ସାରା ସମଗ୍ର ପିତା ପିତା ହେଲା ଗୋ। ତ ସେଇ ଲିମ୍ବ ଗଛ କାନ୍ଦି କାନ୍ଦି ପ୍ରଭୁ ରାମଚନ୍ଦ୍ରକେ କହେଲା। କାଣା କହଲେ? ଯେ ମୋର୍ ବିନା ଦୋଷରେ ମୋର୍ ଶରୀରଟା ପିତା ହେଇଗଲା ପ୍ରଭୁ। ହଁ। ମତେ ସମସ୍ତେ ଏଇ ଜଗତେ ଥୁ ଥୁ କରି ପକାବେ। ହଇ ଗୋ। ତ ରାମଚନ୍ଦ୍ର ଆଶୀର୍ବାଦ ମଧ୍ୟ କରିଥିଲେ। କାଏଁ ବୋଲି? ଯା, ତୁଇ ଚିନ୍ତା ନାଇଁ କର। ହଁ। ଯେତେବେଳେ ତ୍ରେତୟା ଛାଡ଼ି କରି ଦ୍ୱାପର ଆସବା, ଆସବା। ଦ୍ୱାପର ଛାଡ଼ି କରି କଲିଯୁଗ ଯେତେ ଆସବା, ହଁ, ହଁ। ସେଇ ପୁରୀ ବଡ଼ଧାମରେ ହଇ ଗୋ। ମୋର୍ ଚତୁର୍ଦ୍ଧା ମୂରତି ଧାରଣ କରିଥିବି। ହଁ। ତ ସେଇ ଲିମ୍ବ ଗଛରେ ମୋର ଦାରୁ ବ୍ରହ୍ମ ଖଞ୍ଜା ହେବା। ହେବା। ଆଉ ତତେ ସମସ୍ତେ ଜଗନ୍ନାଥ, ଜଗନ୍ନାଥ, ଜଗନ୍ନାଥ ବୋଲି କରି ସମସ୍ତେ ତତେ ମୁଣ୍ଡିଆ ମାରୁଥିବେ। ମାରୁଥିବେ। ବୋଲି କରି ଆଶୀର୍ବାଦ ମଧ୍ୟ କରିଥିଲେ ଲିମ୍ବ ଗଛକୁ। ତ ବାଲି ଅଭିଶାପ ଦେଇଥିଲା ଲିମ୍ବ ଗଛକୁ ବୋଲି କରି, ହଁ। ଲିମ୍ବ ଗଛଟା ପିତା ହେଇଗଲା। ହେଲା ଗୋ। ଆଉ ଗୋଟେ କାଣା କହିଥିଲା ଦାଦା? ଛୋଟା କାଜେ ହେଲା। ତ ଭଗବାନ ହେଇଥିଲେ ବି ବିଧିର ବିଧାନଟା ସମସ୍ତଙ୍କର ଲାଗି ସମାନ। ହଁ, ହଁ। ତ କାଣା ହେଲା ଜାଣିଛ କାଣା ବାବୁ? ହେଲା ଗୋ? ଆଗୋ ଶ୍ରୀ ସତ୍ୟ ଯୁଗରେ ଜାଣ ଗଜ ଡାକ ଦେଲା ହୋ ଶୁଣ। ଶ୍ରୀ ସତ୍ୟ ଯୁଗରେ ଜାଣ ଗଜ ଡାକ ଦେଲା ହୋ ଶୁଣ। ଚକ୍ର ପେଶି ନକ୍ର ନାସି, ଚକ୍ର ପେଶି ନକ୍ର ନାସି, ପ୍ରଭୁ ହେ ଉଦ୍ଧାରିଲ ଆପଣ, ଆପଣ, ଆପଣ। ଶ୍ରୀ ସତ୍ୟ ଯୁଗ କଥା କର ହେ ତୁମେ ଶ୍ରବଣ, ଶ୍ରବଣ। ଶ୍ରୀ ସତ୍ୟ ଯୁଗ କଥା। ଯେତେବେଳେ ଶ୍ରୀ ସତ୍ୟ ଯୁଗରେ, ହଁ। ଗଜ ବୋଲନ୍ତେ ହାତୀ। ହାତୀ। ହାତୀଟେ ଗୁଟେ ସରୋବରକେ ପାଣି ପିଇବା ଲାଗି ଯାଇଥିଲା। ହଁ, ହଁ। ତ ପାଣି ପିଉ ପିଉ ସେଇ ସରୋବରରେ ଗୁଟେ କୁମ୍ଭୀର ହାତୀର ଗୋଡ଼କେ ଧରି ପକାଲା। ଧରିଦେଲା ଗୋ। ତ ସେଇ ହାତୀଟା "ହେ ପ୍ରଭୁ ନାରାୟଣ, ରକ୍ଷା କର, ରକ୍ଷା କର, ରକ୍ଷା କର" ବୋଲିକରି କେତେ ଆତୁର ହେଇକରି ଭଗବାନଙ୍କୁ ଡାକୁଛନ୍। ଡାକୁଛନ୍। ତ ସେଇ ପ୍ରଭୁ ନାରାୟଣ, ହଁ। ଆସିକରି ଚକ୍ରରେ ସେ କୁମ୍ଭୀର ମୁଣ୍ଡକେ ଛେଦି ଦେଲେ। ହଁ, ହଁ। ତ କୁମ୍ଭୀର କ୍ରୋଧ ହେଇକରି ଭଗବାନକେ ଅଭିଶାପ ଦେଇଥିଲେ। କାଏଁ ବୋଲି ଗୋ? ତ ହାତୀ ସଙ୍ଗେ ମୋର ସିନା ଦୁଶମନ ହେଲା ପ୍ରଭୁ, ହଁ। ବିନା ଦୋଷରେ ତମେ ଯେନ୍ ମତେ ମାରିଛ, ହଇ ଗୋ। କଲି ଯୁଗରେ ତମେ ଯେତେବେଳେ ଜନ୍ମ ହେବ, ହଁ। ଇ ତମର ଗୋଡ଼ଟା ନାଇଁ ଥାଏ। ନାଇଁ ଥାଏ। ଅଭିଶାପ ଦେଇଥିଲେ, ହଁ। ଭଗବାନଙ୍କୁ ସେ ଗଜ। ହଏ, ହଏ। ନାଇଁ, କୁମ୍ଭୀର ଅଭିଶାପ ଦେଇଥିଲେ। ହଁ। ଯେନ୍ ହସ୍ତରେ ତମେ ମାରିଛ, କଲି ଯୁଗରେ ଜନ୍ମ ହେଲେ ତମର ହସ୍ତ ନାଇଁ ଥାଏ ବଏଲେ। ହଁ, ହଁ। ଆଉ କୁମ୍ଭୀର ଯେତେବେଳେ ଅଭିଶାପ ଦେଇଛନ୍ ଭଗବାନଙ୍କୁ, କଲି ଯୁଗରେ ଜଗନ୍ନାଥ ପୁରୀରେ ଯେତେବେଳେ ଜନ୍ମ ହେଲେ, ହଏ। ପ୍ରଭୁ ନାରାୟଣ, ତାଙ୍କର ଦୁଇଟା ହସ୍ତ ନାଇଁ ଥାଏ। ନାଇଁ ଥାଏ। ଆଗୋ ତ୍ରେତୟା ଯୁଗରେ ଜାଣ ଭୀମ ଯୁଧିଷ୍ଠିର ଜନମ। ତ୍ରେତୟା ଯୁଗରେ ଜାଣ ଭୀମ ଯୁଧିଷ୍ଠି ଜନମ। ତ ତ୍ରେତୟା ଯୁଗରେ କାଣା ହେଲା? କାଣା ହେଲା? ତ ଇଟା ତ୍ରେତୟା ଯୁଗର କଥା ନୁହେଁ ସେ ବାବୁ। ହଁ। ସତ୍ୟ ଯୁଗର କଥା ତ ଗଲା। ଗଲା, ସତ୍ୟ। ତ୍ରେତୟା ଯୁଗରେ ତ ଇହାଦେ ବାଲିର କଥା କହିଛେ। ହଁ। ବାଲି ଏବଂ ସୁଗ୍ରୀ ଯେତେବେଳେ ତାଙ୍କର ଯୁଦ୍ଧ ହେଲା, ତ ବାଲି ଅଭିଶାପ ଦେଇଥିଲା ପ୍ରଭୁ ନାରାୟଣଙ୍କୁ। ହଁ। ତ ବାଲି କାଏଁ ବୋଲିକରି ଅଭିଶାପ ଦେଲା? ସୁଗ୍ରୀ ଆଉ ବାଲି ସିନା ଆମେ ପରମ ଶତ୍ରୁ ଶତ୍ରୁ, ହେଲେ ତମେ ବିନା କାରଣ ତେ ତମେ ମତେ ମାରିଛ ପ୍ରଭୁ, ମୁଇଁ ତମକୁ ଅଭିଶାପ ଦଉଛେ। ହଁ, ହଁ। ତ ଯେତେବେଳେ କଲିଯୁଗ ଜନ୍ମ ହେବ, ଯେତେବେଳେ ତମେ କଲିଯୁଗରେ ଜନ୍ମ ହେବ, ହଁ। ତମର ଇ ଦୁଇଟା ଗୋଡ଼ ନାଇଁ ଥାଏ ବୋଲିକରି ଅଭିଶାପ ଦେଲେ। ତାପରେ ଦ୍ୱାପର ଯୁଗରେ, ହଁ। ଭୀମ ଏବଂ ଦୁର୍ଯ୍ୟୋଧନର ଯେତେବେଳେ ଯୁଦ୍ଧ ହେଲା, ହଁ, ହଁ। ଭଗବାନ ଶ୍ରୀକୃଷ୍ଣ ଆଖି ଠାରି ଦେଲେ। ହଏ ଗୋ। ତ ଦୁର୍ଯ୍ୟୋଧନ ତାର ଜଙ୍ଘାରେ ଯେତେବେଳେ ମାରି ଦେଇଛନ୍, ହଁ। ଦୁର୍ଯ୍ୟୋଧନଙ୍କର ମୃତ୍ୟୁ ହେଇଗଲା। ହେଇଗଲା। ତ ଦୁର୍ଯ୍ୟୋଧନ ମଧ୍ୟ ଅଭିଶାପ ଦେଲେ ଭଗବାନ ଶ୍ରୀକୃଷ୍ଣଙ୍କୁ, ତମେ ଯେନ୍ତା ଆଖି ଠାରି ଦେଲ, ହଁ। ଆଜି ମୋର ମୃତ୍ୟୁ ହେଇଗଲା। ହଏ। କଲି ଯୁଗରେ ତମର ଆଖି ପତା ନାଇଁ ଥାଏ। ନାଇଁ ଥାଏ। ଏନ୍ତା କରି ସମସ୍ତଙ୍କର ଅଭିଶାପ ପଡ଼ିଥିଲା ବୋଲିକରି, ହଁ। ଭଗବାନ କଲି ଯୁଗରେ ଜଗନ୍ନାଥରେ ଛୋଟା ଜଗନ୍ନାଥ ଛୋଟା ହେଇଗଲେ ଗୋ।